ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢ ܗܘܙܐ، ܟܠܝܦܘܪܢܝܐ. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܡܝܩܪܐ ܘܝܠܝܡ ܘܪܕܐ، ܐܘܢ ܕܝܠܗ ܗܕܝܐ ܡܫܬܐܠܢܐ ܓܘܢܝܐ ܕܫܘܬܐܣܐ ܕܚܡܘܪܒܝ ܓܘ ܒܓܕܕ. ܡܝܩܪܐ ܘܝܠܝܡ ܦܝܫܐ ܝܠܗ ܝܕܝܥܐ ܚܕ ܐܘܡܬܢܝܐ ܦܠܝܚܐ ܝܠܗ ܩܐ ܐܘܡܬܗ ܒܫܢ̈ܐ ܕܥܒܪ، ܘܗܕܝܐ ܕܐܗܐ ܫܘܬܐܣܐ ܕܚܡܘܪܒܝ ܝܠܗ ܦܘܠܚܢܐ ܩܐ ܗܝܪܬܐ ܕܐܘܡܬܢ ܘܐܘܡܘܬ̈ܐ ܐܚܪ̈ܢܐ. ܝܠܗ ܚܕ ܫܘܬܐܣܐ ܕܚܩܘܝܬ̈ܐ ܐܢܫܝ̈ܐ ܓܘ ܐܬܪܐ. ܡܝܩܪܐ ܘܝܠܝܡ، ܫܠܡܐ ܥܠܘܟ ܘܒܣܝܡܐ ܩܕ ܩܘܒܠܐ ܠܘܟ ܐܗܐ ܬܦܩܬܐ. ܒܫܝܢܐ ܒܛܒܬܐ، ܐܝܬ ܠܝ ܐܝܩܪܐ ܘܩܘܒܠܛܝܒܘܬܐ ܕܡܘܪܝܙ ܠܘܟܘܢ ܐܝܐ ܬܦܩܬܐ ܡܢܢ، ܘܫܠܡܐ ܩܐ ܟܠܗ ܦܪ̈ܓܢܐ ܡܝܩܪ̈ܐ ܕܝܢܐ ܒܫܡܥܐ ܐܕܝܘܡ ܝܘܡܐ. ܡܝܩܪܐ ܘܝܠܝܡ، ܫܘܬܐܣܐ ܕܚܡܘܪܒܝ ܡܘܕܝ ܝܠܗ ܥܒܕܐ؟ ܫܘܬܐܣܐ ܕܚܡܘܪܒܝ ܝܠܗ ܚܕܐ ܡܛܟܣܬܐ ܐܢܫܝܬܐ ܥܝܪܩܝܬܐ، ܦܠܚܐ ܝܠܗ ܩܐ ܙܕܩܐ ܕܒܪܢܫܐ. ܢܝܫܗ ܝܠܗ ܩܐ monitoring، مراقبة ܙܕܩܐ ܕܒܪܢܫܐ ܘviolences، ܐܢܝ انتهاكات ܕܐܡܪܝ ܠܗ ܒܥܪܒܝ، ܕܙܕܩܐ ܕܒܪܢܫܐ. ܐܚܢܢ ܗܡܫܐ ܓܫܩܚ ܥܒܕܚ monitoring ܐܢܝ violences، ܥܒܕܚ ܠܗ ܒreports. ܗܪ ܒܗܝ ܥܕܢܐ، ܢܝܫܗ ܝܠܗ ܩܐ ܡܕܒܩܬܐ ܕܩܢܘܢ̈ܐ، ܩܢܘܢ̈ܐ ܕܝܢܐ ܦܠܛܐ ܚܘܟܡܐ ܕܥܝܪܩ، ܟܡܐ ܝܢܐ ܕܒܝܩܐ ܡܢ constitution، ܟܡܐ ܝܢܐ ܕܒܝܩܐ ܡܢ international laws، ܩܢܘܢ̈ܐ ܬܒܝܠܝ̈ܐ. ܗܪ ܒܗܝ ܥܕܢܐ ܐܚܢܢ ܥܒܕܚ مراقبة، ܓܫܩܬܐ ܠcurriculum، مناهج، ܐܢ مناهج تربوية، ܐܢ ܝܘܠܦܢܐ، ܡܠܘܐܐ ܕܝܢܐ ܩܐ ܡܠܦܬܐ، ܟܡܐ ܝܢܐ ܡܚܙܝ diversity ܐܘ تنوع ܕܐܬܪܐ ܘܡܚܙܝ ܟܡܐ ܐܝܬ ܓܪܐ ܕܚܣܝܪܘܝܬ̈ܐ ܓܘ ܒܢܝܬܐ ܕܐܬܪܐ، ܟܡܐ ܐܝܬ ܡܕܥܬܐ ܒܕܐܢܝ ܚܣܝܪܘܝܬ̈ܐ، ܐܝܬ ܚܕ ܡܢܕܝ ܡܘܕܟܪܐ ܓܘ ܕܐܢܝ curriculum ܒܘܬ ܓܪܐ ܐܬܪܝܐ ܕܐܢܝ ܚܣܝܪܘܝܬ̈ܐ ܓܘ ܐܬܪܐ. ܐܚܢܢ ܒܥܒܕܚ مراقبة ܕܐܢܝ، ܥܒܕܚ تعديلات، amendment ܓܘ ܕܐܢܝ curriculum. ܗܪ ܒܗܝ ܥܕܢܐ ܚܡܘܪܒܝ ܥܒܕܐ education ܒܙܕܩܐ ܕܒܪܢܫܐ، ܕܐܟܝ ܓܪܓ ܐܚܢܢ ܡܛܘܪܢܚ ܘܡܚܝܠܢܚ ܗܝ ܡܪܕܘܬܐ ܒܡܝܩܪܬܐ ܕܙܕܩܐ ܕܒܪܢܫܐ. ܐܢܝ ܬܠܬܐ ܐܪܒܥܐ ܡܢܕܝܢ̈ܐ ܝܢܐ ܐܢ ܢܝܫ̈ܐ ܐܣܝ̈ܐ ܕܦܘܠܚܢܐ ܕܚܡܘܪܒܝ. ܐܘܦ ܙܐ ܓܘ bylaw ܕܚܡܘܪܒܝ، ܓܘ ܩܢܘܢܐ ܐܣܝܐ ܕܚܡܘܪܒܝ، ܡܚܙܘܝܐ ܝܘܚ ܐܝܡܢ ܐܝܬ ܓܗܐ ܚܕ أزمة، crisis ܒܪܝܐ ܝܠܗ ܐܢܫܝܬܐ، ܐܝܬ ܠܗ ܚܩܘܬܐ ܚܡܘܪܒܝ ܩܕ ܥܒܕܐ aid، humanitarian aid، ܝܥܢܝ ܗܝܪܬܐ ܐܢܫܝܬܐ ܓܘ ܕܐܢܝ crisis، ܓܘ ܕܐܢܝ أزمات. ܐܝܟ ܕܝܠܗ ܡܩܘܘܡܐ ܚܕ ܡܢܕܝ، ܚܕ ܓܕܫܐ ܓܘܪܐ، ܕܐܟܝ ܐܕܝܐ ܒܪܐ ܠܗ ܐܢܝ ܓܕܫܐ ܕܡܘܨܠ ܘܐܢܫ̈ܐ ܕܝܢܐ ܦܠܝܛ ܠܗܘܢ ܥܪܩ ܠܗܘܢ، ܕܐܟܝ ܡܨܝܐ ܝܗܒܪܐ ܓܘ ܩܨܬ ܗܝܪܬܐ ܐܢܫܝܬܐ. ܐܢܝ ܝܢܐ ܐܢ the main objectives، ܝܥܢܝ goals ܕܚܡܘܪܒܝ ܘܐܢ ܡܢܕܝܢ̈ܐ ܕܦܠܚܐ ܐܠܝܗܝ ܚܡܘܪܒܝ. ܝܥܢܝ ܗܝܪܬܐ، ܗܠܒܬ ܗܝܪܬܐ ܐܢܫܝܬܐ ܐܝܢ، ܐܝܢܐ ܗܝܪ̈ܝܬܐ ܐܚܪ̈ܢܐ ܐܝܬ ܠܘܟܘܢ ܩܐ ܐܢܝ ܚܣܝܪܘܝܬ̈ܐ ܕܝܢܐ ܗܘܝܐ، ܐܢܝ ܕܝܢܐ ܒܥܝܪܩ، ܐܝܟ ܫܘܬ ܕܝܢܐ ܥܪܝܩܐ ܡܢ ܡܘܨܠ ܘܬܠ ܟܐܦܐ ܘܐܢ ܓܒܢ̈ܐ ܕܝܢܐ ܚܝܫܐ ܠܓܪܒܝܐ، ܗܝܪܬܘܟܘܢ ܡܘܕܝ ܗܝܪ̈ܝܬܐ ܐܚܪ̈ܢܐ ܐܝܬܢ ܫܒܘܩ ܡܢ ܙܕܩܐ ܐܢܫܝܐ؟ ܒܬܪ ܡܐ ܕܗܘܐ ܠܗ ܩܨܬ ܕܡܘܨܠ ܘܕܫܬܐ ܕܢܝܢܘܐ ܘܣܢܓܪ، ܗܠܒܬ ܐܚܢܢ ܝܘܚ ܚܕ ܡܢ ܡܛܟܣܝܬ̈ܐ ܩܕܡܝ̈ܐ ܕܡܘܩܪܒܢ ܗܝܪ̈ܝܬܐ. ܡܢܕܝ ܩܕܡܝܐ ܐܝܟ ܕܗܘܐ ܠܗ ܩܨܬ ܕܡܘܨܠ ܗܠܐ ܕܫܬܐ ܕܢܝܢܘܐ ܠܐ ܗܘܐ ܢܦܝܠܬܐ، ܝܢ ܣܢܓܪ ܠܐ ܗܘܐ ܢܦܝܠܬܐ. ܐܚܢܢ ܡܢܕܝ ܩܕܡܝܐ ܡܘܩܪܒ ܠܢ ܗܝܪ̈ܝܬܐ ܕܡܐܟܘܠܬܐ ܩܐ ܐܢܫ̈ܐ ܕܥܪܩܐ ܕܡܘܨܠ، ܘܗܪ ܒܗܝ ܥܕܢܐ داعش، ISIS، ܩܛܥ ܠܗܘܢ ܡܝ̈ܐ ܠܐܢܝ ܦܢܝܬܐ ܕܬܠ ܟܐܦܐ ܘܩܪܩܘܫ ܘܒܪܛܠܐ ܘܐܢ ܕܘܟܢ̈ܐ. ܐܚܢܝ ܝܘܚ ܡܩܪܘܒܐ ܡܝ̈ܐ ܨܦܝܐ، ܡܝ̈ܐ ܕܫܬܝܬܐ، ܚܡܘܪܒܝ. ܒܬܪ ܗܕܟ ܐܝܡܢ ISIS ܥܒܝܪܗ ܓܘ ܕܫܬܐ ܕܢܝܢܘܐ، ܥܒܝܪܗ ܓܘ ܣܢܓܪ، ܥܒܝܪܗ ܓܘ ܬܠ ܥܦܪ، ܡܢܝܢܐ ܓܘܪܐ ܡܢ ܐܢܫ̈ܐ ܕܝܢ ܥܪܘܩܐ ܗܘܐ ܠܗ ܓܘ ܕܗܘܟ ܘܡܬܘܬ̈ܐ ܕܕܗܘܟ، ܗܪ ܒܗܝ ܥܕܢܐ ܓܘ ܐܪܒܝܠ ܘܥܢܟܒܐ ܘܫܪܟܐ. ܐܚܢܢ ܡܘܩܪܒ ܠܢ ܩܐܠܝܗܝ ܐܢ ܡܢܕܝܢ̈ܐ ܕܣܢܝܩܘܬܐ ܕܚܝܘܬܐ، ܡܢܕܝ ܡܝ̈ܐ ܫܬܝܐ، ܗܪ ܗܕܟ ܒܛܢܝܬ̈ܐ، blankets، mattresses، ܐܢܝ ܕܘܫܟ̈ܐ، ܣܬܒܝܬ̈ܐ، ܒܬܪ ܗܕܟ ܡܛܘܪܢ ܡܗܝܪ̈ܝܬܢ ܩܕ ܝܗܒܚ ܕܪ̈ܡܢܢܐ ܩܐ ܕܐܢܝ ܕܐܝܬ ܠܗ ܡܪܥܐ ܕܫܟܪ ܝܢ pressures، ܦܪܝܫܐܝܬ ܐܢܫ̈ܐ ܓܘܪ̈ܐ ܒܫܢ̈ܐ ܩܐ ܝܠ̈ܐ ܙܥܘܪ̈ܐ. ܗܪ ܒܗܝ ܥܕܢܐ ܐܢܝ ܐܢܫ̈ܐ ܕܝܗܘܘ ܓܘ ܡܬܘܬ̈ܐ ܪܚܩܐ، ܠܬܚܘܒܐ ܕܣܘܪܝܐ، ܬܚܘܒܐ ܕܬܘܪܟܝܐ، ܠܐ ܝܗܘܘ ܒܡܛܝܐ ܗܝܪ̈ܝܬܐ ܩܐ ܕܝܗܝ ܣܒܒ ܪܚܩܝܘܬܐ ܕܝܗܘܘ ܚܝܫܐ ܘܪܚܝܩܐ ܡܢ ܙܕܘܥܬܝܗܝ ܡܢ ISIS ܠܐ ܡܛܐ ܐܠܗ. ܐܚܢܢ ܡܘܩܪܒ ܠܢ ܩܐܠܝܗܝ ܡܐܟܘܠܬܐ ܘܐܘܦ ܙܐ ܓܘܠܐ ܕܣܬܘܐ، ܘܒܬܪ ܗܕܟ ܡܘܝܐ ܠܢ ܐܢܝ ܨܘܦ̈ܐ، ܐܢܝ ܡܢܕܝܢ̈ܐ ܕܫܚܘܢܬܐ، ܘܗܪ ܒܗܝ ܥܕܢܐ ܝܘܚ ܡܗܝܘܪܐ ܒܕܪ̈ܡܢܢܐ ܦܪ̈ܝܫܐ ܦܪ̈ܝܫܐ ܘܚܕܟܡܐ ܡܢܕܝܢ̈ܐ ܕܝܠ̈ܐ ܙܥܘܪ̈ܐ ܩܐ ܚܝܘܬܝܗܝ. ܗܘ ܡܢܕܝ ܒܘܫ ܐܢܢܩܝܬܐ ܗܘܐ ܩܐ ܕܝܗܝ ܝܘܡܬ̈ܐ ܩܕܡܝ̈ܐ ܕܐܟܝ ܐܢܝ ܚܡܝ ܓܘ ܚܕ ܕܘܟܬܐ، ܝܥܢܝ ܡܥܒܪܚ ܠܗ ܓܘ ܚܕܟܡܐ halls، ܚܕܟܡܐ ܒܬܘܬ̈ܐ، ܘܩܕ ܝܗܒܚ ܠܗ ܡܢܕܝ ܕܕܡܟܝ ܩܐ ܕܝܗܝ. ܒܬܪ ܗܕܟ ܡܛܘܪܢ ܠܗ ܣܢܝܩܘܝܬ̈ܐ ܩܕ ܕܐܟܝ ܡܨܚ ܐܢܝ ܕܚܙܚ ܒܐܘܪܚܐ ܕܡܛܟܣܝܬ̈ܐ ܕܐܝܬ ܠܢ ܝܣܘܪ̈ܐ ܡܢܝܗܝ ܩܕ ܡܬܒܝ ܠܗ ܓܘ caravans، ܝܢ ܦܝܫܝ ܗܝܪ̈ܐ ܩܕ ܚܙܝ ܠܗ ܚܕܟܡܐ ܒܬܘܬ̈ܐ ܩܐ rent. ܐܚܢܝ ܝܘܚ ܗܡܫܐ ܡܢܝܗܝ ܒܗܝܪ̈ܝܬܐ ܕܕܪܡܢܐ ܘܠܒܝܫܬܐ ܘܐܘܦ ܙܐ ܡܢܕܝܢ̈ܐ ܕܫܚܘܢܬܐ، ܓܘܠ̈ܐ ܝܢ ܐܢܝ ܨܘܦ̈ܐ. ܐܕܝܐ ܩܡ ܚܕܟܡܐ ܝܘܡܐ ܐܝܬ ܗܘܐ ܠܢ ܚܕ program ܪܒܐ ܓܘܪܐ، ܝܗܒܚ ܗܘܐ ܠܗ ܐܢܝ ثلاجات، refrigerators ܙܥܘܪ̈ܐ ܩܕ ܡܨܝ ܚܡܝ ܡܐܟܘܠܬܐ ܕܝܗܝ ܕܝܠܗ ܒܙܝܕܐ ܝܢ ܕܪܡܢܐ ܕܝܗܝ. ܒܬܪ ܗܕܟ ܗܘܝܪܢ ܒܐܢܝ ܡܢܕܝܢ̈ܐ ܕܡܬܡܣܬܐ، ܣܒܒ ܪܒܐ ܡܢ ܐܢܝ نازحين ܒܕܘܟܢ̈ܐ ܕܠܝܬ ܡܝ̈ܐ ܪܒܐ، ܝܢ ܠܝܬ ܬܡܝܙܘܬܐ ܪܒܐ ܒܪܝܐ ܝܢܐ ܡܪܥܐ ܕܓܠܕܐ ܘܚܕܟܡܐ ܡܪ̈ܥܢܐ ܐܚܪ̈ܢܐ، ܝܗܒܚ ܗܘܐ ܠܗ ܐܢܝ hygiene basket، ܝܥܢܝ ܐܢܝ ܡܢܕܝܢ̈ܐ ܕܡܬܡܣܬܐ، ܕܡܣܝ ܓܘܠ̈ܐ، ܕܚܠܝ، ܐܢܝ ܡܢܕܝܢ̈ܐ ܕتعقيم، Dettols ܘܐܢܝ ܩܨܬ ܕܬܡܣܬܐ، ܩܕ ܠܐ، ܝܥܢܝ ܛܦܝ ܡܪܥܐ. ܐܝܬ ܗܘܐ ܠܢ ܚܕ ܡܢܝܢܐ ܒܘܫ ܪܒܐ ܡܢ 1600 basket، ܐܢܝ hygiene basket ܦܘܠܝ ܠܢ، ܗܪ ܗܕܟ ܦܘܠܝ ܠܢ 250 refrigerators ܩܐ ܐܢܝ ܐܢܫ̈ܐ ܕܝܢܐ ܒܚܝܐ ܓܘ ܥܢܟܒܐ، ܦܪܝܫܐܝܬ ܐܢܝ ܕܝܢܐ ܚܝܐ ܓܘ caravans، ܝܢ ܚܕܟܡܐ ܒܬ̈ܐ ܕܝܢܐ ܐܢܝ ܟܠ ܚܡܫܐ ܐܫܬܐ ܟܠܦܬ̈ܐ ܝܢܐ ܓܘ ܚܕ ܒܝܬܐ، ܐܝܒܗ 50، 60 ܐܢܫ̈ܐ ܓܘ ܚܕ ܒܝܬܐ ܒܚܝܐ، ممكن ܐܢܝ ܐܝܬ ܠܗ ܚܕ refrigerator ܙܥܘܪܬܐ ܝܢ ܚܕܟܡܐ ܠܝܬ ܠܗ، ܩܡ ܝܗܒܚ ܠܗ ܐܢܝ ܡܢܕܝܢ̈ܐ. ܒܬܪ ܗܕܟ ܡܐܟܘܠܬܐ ܩܐ ܚܕܟܡܐ ܕܘܟܢ̈ܐ ܕܝܢܐ ܣܢܝܩܐ ܠܡܐܟܘܠܬܐ ܘܕܪܡܢܢ̈ܐ. ܬܐ ܬܪܝ centers ܝܗܒ ܠܢ ܕܪܡܢܢ̈ܐ، ܣܒܒ ܐܝܬ ܚܕ center ܓܘܪܐ ܓܘ ܥܢܟܒܐ، ܐܘ for free ܝܠܗ، ܘܐܝܬ ܠܢ ܚܕ ܐܚܪܢܐ ܕܥܘܡܪܐ ܕܡܪܝ ܢܪܣܝ ܓܘ ܕܗܘܟ، ܐܘ ܕܐ ܥܒܝܕܚ ܠܗ provided ܒmedicine. ܪܒܐ ܨܦܝܝ ܪܒܝ، ܐܝܬܠܘܟܘܢ ܗܕܡ̈ܐ ܡܠܝܢ̈ܐ ܝܢ ܪܒܐ ܝܢܐ؟ ܟܡܐ ܗܕܡ̈ܐ ܐܝܬܠܘܟܘܢ ܗܝܪܢ̈ܐ؟ ܐܚܢܝ ܚܡܘܪܒܝ ܝܠܗ 80 ܗܕܡ̈ܐ، ܟܠܗ ܝܠܗ volunteers. ܐܝܬܠܢ ܐܚܟܝ ܬܠܬܐ ܦܝܫܝ ܦܪܝܥܐ، ܝܗܒܚ ܠܗ salaries ܚܩܐ. ܐܝܢܐ ܐܢܝ ܕܥܒܕܝ ܠܢ financial issues، ܘܚܕܟܡܐ ܝܢܐ ܕܝܘܕܥܐ ܕܟܬܒܝ ܐܢܝ news ܘܥܒܕܝ ܠܗ feeding website ܕܝܢ. ܐܢܝ ܐܚܟܝ ܦܪܚ ܠܗܘܢ، ܗܐ، ܐܢܝ ܝܗܒܚ ܠܗܘܢ ܚܩܐ، ܐܝܢܐ موظفين. ܠܐ ܝܢܐ ܗܕܡ̈ܐ، ܐܝܢܐ موظفين، ܐܝܢܐ officials ܦܠܚܝ. ܐܝܢܐ ܗܕܡ̈ܐ ܟܠܗ ܐܝܢܐ ܕܪܓܐ ܥܠܝܐ ܩܪܝܐ ܪܒܐ ܝܠܗ lawyers, doctors، engineers، ܝܢܐ ܩܪܝܐ ܟܠܗ ܘܝܠܝܦܐ، ܘܝܢܐ volunteers، ܠܐ ܫܩܠܝ ܗܝܟ ܚܩܐ، ܐܚܟܝ ܦܘܠܚܢܐ ܐܢܫܝܐ ܕܠܐ ܗܝܟ ܡܢܕܝ. ܘܐܘܦ ܙܐ ܐܚܢܢ ܚܡܘܪܒܝ ܐܝܬܠܗ ܝܣܘܪ̈ܐ ܡܢ ܡܛܟܣܝܬ̈ܐ ܬܒܝܠܝ̈ܐ، ܐܚܢܝ ܙܘܙ̈ܐ ܐܬܝ ܠܢ ܡܢ ܡܛܟܣܝܬ̈ܐ ܬܒܝܠܝ̈ܐ. ܪܗܐ ܒܘܩܪܝ ܒܬ ܐܬܝ ܗܘܐ financially، ܐܢܝ ܕܝܢܐ ܗܝܘܪ̈ܐ ܡܐܝܟܐ ܝܢܐ ܒܐܬܝܐ، ܡܢ ܐܬܪ̈ܘܬܐ، ܡܢ ܗܪ ܓܘ ܕܥܝܪܩ ܒܓܢܗ، ܝܢ ܡܢ ܐܬܪ̈ܘܬܐ ܕܒܕܪ، ܡܐܝܟܐ ܝܬܘܢ ܒܛܠܒܐ ܐܗܐ ܗܝܪܬܐ ܩܕ ܡܨܝܬܘܢ، ܣܒܒ ܐܗܐ ܚܕ ܫܘܠܐ ܓܘܪܐ ܝܠܗ، ܕܡܟܡܠܝܬܘܢ ܠܗ ܩܐ ܗܝܪܬܐ. ܐܚܢܝ ܐܝܬܠܢ ܬܪܝ ܣܗܡ̈ܐ ܕܗܝܪ̈ܝܬܐ، ܚܕܟܡܐ ܒܐܬܝܐ ܝܢܐ ܡܛܟܣܝܬ̈ܐ ܬܒܝܠܝ̈ܐ ܐܢܫܝ̈ܐ، ܘ financial ܒܘܫ ܪܒܐ ܒܐܬܝܐ ܝܠܗ ܡܢܝܗܝ، ܐܬܝ ܠܢ ܒܐܘܪܚܐ ܕproposals، ܐܚܢܝ ܡܩܪܒܚ proposal، ܡܚܫܚܝܬ̈ܐ ܩܐ ܕܝܗܝ ܘܡܚܙܚ ܡܢܝ ܝܢܐ beneficiaries، ܡܢܝ ܝܢܐ ܫܩܠܝ ܗܘܢܝܢܐ ܡܢ ܕܐܘܐ project، ܟܡܐ ܐܢܫ̈ܐ ܝܢܐ، ܡܘ ܝܠܗ nature of the project، ܕܐܟܝ ܝܠܗ طبيعة ܕܐܘܐ، ܝܥܢܝ ܦܨܠܐ ܕܗܝܪܬܐ ܕܐܟܝ ܒܬ ܗܘܝܐ. ܐܢܝ ܗܝܘܪ̈ܢ ܝܢܐ، ܐܢܝ ܡܛܟܣܝܬ̈ܐ ܐܢܫܝ̈ܐ، ܦܪܝܫܐܝܬ CSI، Christian Solidarity International، ܐܘܦ ܙܐ ܐܝܬܠܢ ܡܛܟܣܬܐ ܕܝܠܗ ܡܗܝܘܪܢ reports ܘܩܕ ܡܚܙܝܬܐ ܕܦܠܛܬܐ ܕviolences ܝܠܗ international minority groups. ܐܢܝ ܐܝܬܠܢ ܝܘܚ partners، ܫܪܝܟܐ ܝܘܚ ܕܝܗܝ ܓܘ ܥܝܪܩ. ܐܘܦ ܙܐ ܐܝܬܠܢ ܗܘ ܣܗܡܐ ܐܚܪܢܐ ܕܗܝܪ̈ܝܬܐ ܒܐܬܝܐ ܝܠܗ ܡܝܣܘܪܐ ܕܚܡܘܪܒܝ ܡܢ ܚܕܟܡܐ ܫܘܬܐܣ̈ܐ ܐܬܪܢܝ̈ܐ، ܣܒܒ ܐܚܢܝ ܥܒܝܕܐ ܚܕܟܡܐ common project ܡܢ ܘܙܝܪܘܬܐ ܕܙܕܩܐ ܕܒܪܢܫܐ، ܡܢ ܘܙܝܪܘܬܐ ܕܢܫ̈ܐ، ܥܒܝܕܐ ܚܕܟܡܐ project، ܐܢܝ ܕܐ ܒܐܘܪܚܐ ܕܐܢܝ ministries ܐܝܬܠܢ. ܐܘܦ ܙܐ ܐܝܬ ܚܕܟܡܐ companies ܗܝܪܢ ܝܢܐ، ܘܚܕܟܡܐ ܦܪ̈ܨܘܦܐ ܐܟܐ ܡܢ ܐܡܪܝܟܐ ܗܝܪܢ ܝܢܐ ܒܚܕܟܡܐ ܡܨܝܬ̈ܐ ܪܒܐ ܬܘܚܒ̈ܐ. ܒܣ ܗܝ ܡܨܝܬܐ، ܗܘ ܡܢܝܢܐ ܕܙܘܙ̈ܐ ܕܝܠܗ ܐܬܝܢ، ܒܘܫ ܓܘܪܐ ܝܠܗ ܐܬܝܐ ܡܛܟܣܝܬ̈ܐ ܬܒܝܠܝ̈ܐ. ܣܒܒ ܒܘܫ ܪܒܐ، ܦܠܓܐ ܕܡܠܝܘܢ dollars ܩܐ ܡܬܚܐ ܕܐܝܐ ܫܢܬܐ، ܫܢܬܐ ܘܦܠܓܐ ܐܚܢܝ ܦܘܠܝ ܠܢ ܗܝܪ̈ܝܬܐ ܩܐ ܐܢܫ̈ܐ ܕܝܢ، ܟܠܗ ܐܢܝ ܙܘܙ̈ܐ، ܒܘܫܝܘܬܐ ܕܙܘܙ̈ܐ ܝܗܘܐ ܐܬܝܢ ܡܢ ܒܕܪ، ܡܢ ܢܘܟܪ̈ܝܐ، ܡܢ ܐܢܝ ܡܛܟܣܝܬ̈ܐ ܬܒܝܠܝ̈ܐ. ܪܒܐ ܨܦܝܝ، ܡܝܩܪܐ ܘܝܠܝܡ، ܚܕܐ ܐܓܪܬܐ ܫܘܕܪܬܘܢ ܗܘܐ ܩܐ إقليم ܘܩܐ ܚܘܟܡܐ ܕܥܝܪܩ ܕܐ، ܡܕܟܘܪܐ ܝܬܘܢ ܟܪ̈ܣܛܝܢܐ ܘܐܝܙܕܝ̈ܐ، ܗܝܪ̈ܝܬܐ ܩܐ ܟܪ̈ܣܛܝܢܐ ܘܐܝܙܕܝ̈ܐ. ܫܡܐ ܐܘܡܬܢܝܐ ܠܝܬܢ ܩܡܘ؟ ܡܢܕܝ ܩܕܡܝܐ ܐܚܢܢ، ܐܝܡܢ ܕܝܘܚ ܗܡܙܘܡܐ ܒܚܕ ܡܢܕܝ ܐܢܫܝܐ، ܒܘܫ ܐܢܢܩܝܬܐ ܝܠܗ ܘܒܘܫ ܗܘܐ ܠܢ ܣܢܕܬܐ ܐܝܡܢ ܐܚܢܢ ܠܐ ܡܕܟܪܚ، ܣܒܒ ܐܚܢܝ ܝܘܚ ܚܕܐ ܛܟܣܬܐ ܥܝܪܩܝܬܐ. ܐܝܢܐ ܐܝܡܢ ܕܝܘܚ ܗܝܘܪܐ، ܐܝܡܢ ܝܢܐ ܒܐܬܝܐ ܗܝܪ̈ܝܬܐ، ممكن مثلا ܚܕ ܫܘܬܐܣܐ ܐܘܡܬܢܝܐ ܐܬܘܪܝܐ ܗܝܪ ܩܐ ܚܕ ܡܢܕܝ، ܐܚܢܝ ܒܐܡܪܚ ܐܘܐ ܝܢܐ ܡܢ ܩܐ ܐܬܘܪ̈ܝܐ. ܐܝܢܐ ܐܝܡܢ ܕܝܘܚ ܥܒܕܐ ܛܠܒܐ ܡܢ ܡܛܟܣܝܬ̈ܐ ܐܢܫܝ̈ܐ، ܣܒܒ ܒܘܫ ܒܙܝܕܐ ܝܠܗ ܥܕܪܢܬܐ ܘܗܝܪܬܐ ܐܝܡܢ ܕܡܚܙܘܝܐ ܐܝܬ ܦܠܚܐ general ܩܐ ܟܠܗ ܐܘܡܘܬ̈ܐ، ܐܝܟ ܚܕ ܡܢܕܝ ܐܢܫܝܐ، ܠܐ ܐܝܟ ܚܕ ܡܢܕܝ sectarian، ܒܝܕܥܝܐ ܕܐܟܝ، ܝܥܢܝ طائفي، إنه ܐܝܬ ܐܚܟܝ ܦܠܚܐ ܩܐ ܐܘܡܬܘܟ ܡܢܫܘܝܐ ܕܐܢܝ ܐܚܪ̈ܢܐ. ܗܡܙܘܡܐ ܝܘܬ ܒܘܬ ܚܕܐ ܩܨܬ ܐܢܫܝܬܐ. ܐܢ ܐܢܫ̈ܐ ܕܝܢܐ ܓܘ ܦܢܝܬܐ، ܐܢ ܕܝܢܐ ܐܝܙܝܕܝ̈ܐ، ܝܢ ܐܢ ܕܝܢܐ ܐܬܘܪ̈ܝܐ ܟܠܕܝ̈ܐ ܣܘܪܝܝ̈ܐ، ܝܢ ܝܢܐ ܫܒܟ، ܐܝܢܐ ܗܪ ܓܘ ܕܗܝ ܐܚܘܠ ܕܝܢܐ ܒܚܝܐ ܐܢܫ̈ܐ ܕܝܢ. ܠܐ ܒܪܬ ܐܝܬ ܥܒܕܬ ܚܕ ܦܘܪܫܘܢܝܐ ܒܝܠ ܕܐܘܐ ܘܕܐܘܐ ܐܝܡܢ ܕܝܢܐ ܟܠܗ ܝܢܐ in the same situation. Humanitarian, they are in the same situation. ܪܒܐ ܨܦܝܝ. ܡܝܩܪܐ ܘܝܠܝܡ، ܐܢܬ ܐܝܬ ܗܘܐ ܪܫܐ ܕܣܝܘܡܐ ܓܘ ܡܓܠܬܐ ܕܒܗܪܐ. ܒܗܪܐ ܐܕܝܐ ܦܠܛܐ ܝܠܗ؟ ܒܗܪܐ ܦܠܛܐ ܝܠܗ، ܒܣ ܠܐ ܝܠܗ ܕܐܟܝ ܕܗܝܓܗ ܕܐܘܢ ܐܢܐ ܦܠܛܐ ܗܘܐ ܫܒܬܐܝܬ. ܦܠܛܚ ܗܘܐ ܠܗ ܒܬܪܝ ܠܫܢ̈ܐ، ܣܘܪܬ ܘܥܪܒܝܬ. ܐܕܝܐ ܠܐ ܝܘܢ ܒܚܙܝܐ ܣܘܪܬ ܦܠܛܐ ܝܠܗ، ܥܪܒܝܬ ܦܠܛܐ ܝܠܗ ܟܠ 15 ܝܘܡܐ. ܒܐܡܪܐ ܝܢܐ ܝܠܗ ܩܛܪܐ، ܝܥܢܝ ܙܘܙܢܝܐ، ܠܝܬ ܠܗ ܡܨܝܬܐ. ܐܢܐ ܐܝܓܗ ܕܝܘܢ ܗܘܐ ܬܡܐ ܦܠܛܚ ܗܘܐ ܦܚܠܬܐ ܒܙܘܙ̈ܐ ܕsatellite ܒܪܩܝܥܝܬܐ ܕܐܫܘܪ. ܐܝܢ ܐܚܢܝ ܡܢ ܙܘܙ̈ܐ ܕܐܬܝ ܗܘܐ advertise، ܗܝܪܚ ܗܘܐ، ܣܢܕܚ ܗܘܐ ܩܐ ܒܗܪܐ. ܐܝܬ ܗܘܐ ܠܢ ܐܝ ܡܨܝܬܐ ܩܕ ܦܠܛܚ ܠܗ ܫܒܬܐܝܬ ܒܣܘܪܬ، ܐܚܢܝ ܒܙܘܙ̈ܐ ܕܐܫܘܪ TV، ܦܠܛܚ ܗܘܐ ܐܪܒܥܐ newspaper، ܦܠܛܚ ܗܘܐ، ܝܗܒܚ ܗܘܐ ܙܘܙ̈ܐ ܩܐ ܒܗܪܐ ܣܘܪܬ، ܒܗܪܐ ܥܪܒܝܬ، ܘܩܐ ܣܝܘܡܐ ܕܢܗܪܝܢܝܬܐ ܕܢܫ̈ܐ ܗܘܐ، ܘܐܝܬ ܗܘܐ ܡܝܙܠܬܐ ܕܚܘܝܕܐ ܕܝܠܘܦ̈ܐ. ܐܚܢܝ ܥܒܕܚ ܗܘܐ ܠܗ financially support، ܣܒܒ ܠܝܬ ܗܘܐ ܠܗ ܚܘܝܕܐ ܙܘܙ̈ܐ. ܗܝܪܚ ܗܘܐ. ܒܬܪ ܗܕܟ ܐܝܡܢ ܪܩܝܥܝܬܐ ܟܠܐ ܠܗ، ܪܒܐ ܡܢ ܙܘܙ̈ܐ ܠܝܬ ܗܘܐ، ܐܕܝܐ ܕܝܪܐ ܝܢܐ ܠܒܬܪܐ ܟܠ ܐܢܐ ܡܢܕܝܢ̈ܐ. ܐܢܐ ܠܝܢ ܪܒܐ ܒܠܐ ܕܡܘ ܝܠܗ ܗܘܝܐ ܬܡܐ، ܣܒܒ ܐܢܐ ܡܢ 2006 ܩܛܝܢ ܐܢܝ ܣܘܪ̈ܐ ܕܝܝ ܡܢ ܣܘܥܪܢܐ ܓܒܝܐ ܝܢ ܦܘܠܝܛܝܩܝܐ، ܐܚܟܝ ܦܠܚܢ ܒܓܓܠܐ ܐܢܫܝܐ ܝܢ ܝܘܕܥܝܐ. ܪܒܐ ܨܦܝܝ، ܐܝܓܗ ܕܥܣܟܪ ܕܐܡܪܝܟܐ، ܩܘܫܘܢ ܕܐܡܪܝܟܐ ܥܒܪܗ ܠܥܝܪܩ، ܐܢܬ ܐܝܬ ܗܘܐ ܐܝܟ coordinator ܒܝܠ ܩܘܫܘܢ ܕܝܢ، ܐܬܘܪ̈ܝܐ ܐܝܬ ܗܘܐ ܠܢ ܚܕ ܣܗܡܐ، ܘܐܡܪܝܟܝ̈ܐ ܓܘ ܕܫܬܐ ܕܢܝܢܘܐ. ܟܡܐ ܝܗܘܐ ܐܗܐ ܩܘܫܘܢ ܕܐܝܬ ܗܘܐ ܠܢ ܗܝ ܥܕܢܬܐ، ܟܡܐ ܓܢܬ̈ܐ ܝܗܘܐ؟ ܐܚܢܝ ܐܝܓܗ ܕܨܠܐ ܠܢ، ܐܝܬ ܗܘܐ ܠܢ 1200 ܩܪܘܬܢ̈ܐ. ܐܢܝ ܩܪܘܬܢ̈ܐ ܝܗܘܐ ܚܘܬ ܡܬܓܒܪܬܐ ܕܝܝ ܘܐܝܬ ܗܘܐ ܠܝ ܡܥܕܪܢܢ̈ܐ ܡܢܝ. ܨܠܐ ܠܢ ܠܕܫܬܐ ܕܢܝܢܘܐ، ܐܝܬ ܗܘܐ ܠܢ ܟܟܐ، ܐܝܬ ܗܘܐ ܠܢ ܐܢܝ كلاشينكوف، ܐܝܬ ܗܘܐ ܠܢ ܙܝܢܐ، ܐܝܬ ܗܘܐ ܠܢ ܙܝܢܐ، ܐܝܬ ܗܘܐ ܠܢ ܦܣܬܐ ܦܣܬܐ ܙܝܢܐ. ܨܠܐ ܠܢ ܡܘܬܒ ܠܢ ܪܒܐ ܡܢ ܝܠ̈ܐ ܕܝܢ، ܚܕܟܡܐ ܓܘ ܐܠܩܘܫ، ܚܕܟܡܐ ܓܘ ܬܠ ܐܣܩܘܦ، ܚܕܟܡܐ ܓܘ ܫܪܦܝܐ، ܚܕܟܡܐ ܓܘ ܬܠ ܟܐܦܐ، ܗܪ ܗܕܟ ܒܪܛܠܐ، ܩܪܩܘܫ، ܟܪܡܠܫ، ܡܛܐ ܠܢ ܠܡܘܨܠ. ܐܝܓܗ ܕܡܛܐ ܠܝ ܠܡܘܨܠ ܐܝܬ ܗܘܐ ܠܝ ܚܕ 100 ܐܢܫ̈ܐ، ܐܝܬ ܗܘܐ ܠܢ ܚܕ 100 ܐܢܫ̈ܐ ܦܝܫܐ ܡܢܢ، ܣܒܒ ܟܠ ܕܘܟܬܐ ܡܘܬܒ ܠܢ ܚܕ 50، 60، 80، ܘܦܬܚ ܠܢ ܬܪܝ ܩܢܛܪ̈ܘܢܐ ܓܘ ܡܘܨܠ. ܐܝܬ ܗܘܐ ܠܢ ܗܠܬܐ ܘܫܩܠܬܐ ܡܢ ܐܡܪܝܟܝ̈ܐ ܕܐܢܐ، ܘܐܚܢܢ ܐܢܐ ܝܘܢ ܗܘܐ coordinator ܕܥܒܝܕ ܠܢ، ܡܘܬܒ ܠܢ city council ܡܘܨܠ، ܗܘ ܩܕܡܝܐ، ܝܘܢ ܗܘܐ ܓܘ negotiation ܡܢ ܐܡܪܝܟܝ̈ܐ، ܟܡܐ ܒܗܘܐ ܠܢ ܩܝܘܡܐ ܓܘ city council ܕܡܘܨܠ. ܘܗܪ ܒܗܝ ܥܕܢܐ ܝܘܚ ܗܘܐ ܓܘ ܚܣܝܬܐ ܕܓܒܐ ܕܗܘܐ ܦܠܚܐ ܬܡܐ ܓܘ ܢܝܢܘܐ. ܒܬܪ ܗܕܟ ܗܘܐ ܗܘܐ ܠܗ ܣܢܝܩܘܬܐ ܩܐ ܕܝܝ ܩܕ ܐܙܠܢ ܗܘܐ ܠܒܓܕܕ، ܩܕ ܡܟܡܠܢ ܗܘܐ ܫܘܠܝ، ܣܒܒ ܐܢܐ ܠܝܢ ܗܘܐ، ܐܢܐ ܝܗܘܐ ܫܘܠܝ ܕܝܘܕܥܐ ܘܡܪܕܘܬܐ. ܡܚܫܚܬܐ ܩܕܡ ܕܥܒܪܝ ܐܡܪܝܟܝ̈ܐ ܗܘܐ ܠܗ ܡܚܫܚܬܐ ܡܢܝ ܒܫܩܠ ܠܗ ܡܫܬܐܠܢܘܬܐ ܕܢܝܢܘܐ. ܡܘܚܫܚ ܠܗ ܙܘܥܐ ܩܕ ܐܢܐ ܗܘܢ، ܫܩܠܢ ܗܝ ܡܫܬܐܠܢܘܬܐ، ܣܒܒ ܝܘܢ ܒܪܘܢܐ ܕܗܝ ܦܢܝܬܐ، ܐܢܐ ܩܝܡܢ ܓܘ ܬܠ ܟܐܦܐ ܘܩܪܝܢ ܓܘ ܬܠ ܟܐܦܐ ܘܝܕܥܢ ܗܝ ܦܢܝܬܐ ܪܒܐ ܨܦܝܝ. ܘܗܪ ܒܗܝ ܥܕܢܐ ܝܠ̈ܐ ܙܘܥܝ̈ܐ ܡܝܩܪܝ ܗܘܘ ܠܝ ܪܒܐ، ܡܨܝ ܠܢ ܬܡܐ ܕܥܒܪ ܗܘܐ ܠܢ ܓܘ ܦܢܝܬܐ، ܘܐܝܬ ܗܘܐ ܠܢ ܪܒܐ ܩܛܪ̈ܐ ܒܣ ܡܨܚ ܫܪܝܚ ܠܗ. ܘܡܘܢܬܝ ܗܘܐ ܠܢ ܒܥܕܢܗ. ܒܬܪ ܗܕܟ ܗܘܐ ܠܗ ܦܘܣܩܢܐ ܩܕ ܦܝܫܐ ܫܪܝܬܐ، ܫܪܝܐ ܐܢ ܦܘܣܩܢܐ ܗܘܐ ܠܗ ܡܢ ܦܩܘܕܘܬܐ ܕܙܘܥܐ، ܩܕ ܐܚܢܝ ܒܐܙܠܚ ܩܐ ܐܬܪܐ state، ܒܐܙܠܐ ܝܠܗ ܩܐ secular state، ܩܐ civil state، دولة مدنية، ܘܓܪܓ ܠܐ ܦܐܫ ܐܢܝ ميليشيا ܘܓܝܣܐ. ܘܐܚܢܢ ܫܪܝ ܠܢ ܩܡ ܟܠ groups ܐܚܪ̈ܢܐ، ܘܗܘܐ ܚܕ ܓܠܛܐ، ܐܢܐ ܚܫܒܢ ܓܠܛܐ ܓܘܪܐ. ܗܠܒܬ ܐܝܬ ܗܘܐ ܣܒܒ̈ܐ ܙܘܙܢܝ̈ܐ ܓܪܓ ܐܝܬ ܩܕ ܡܟܡܠܬ ܓܪܓ ܩܕ ܡܨܬ ܫܒܩܬ ܠܗ ܩܘܫܘܢ ܪܒܐ، ܓܪܓ ܗܘܐ ܠܘܟ ܣܢܕܬܐ ܙܘܙܢܝܬܐ ܪܒܬܐ، ܣܒܒ ܝܠܗ ܐܝܬ ܗܘܐ ܠܘܟܘܢ ܗܝܪܬܐ ܡܢ ܓܝܣܐ ܕܐܡܪܝܟܝ̈ܐ؟ ܠܐ، ܠܝܬ ܗܘܐ ܠܢ. ܐܚܟܝ ܐܡܪܝܟܝ̈ܐ ܗܘܝܪ ܗܘܐ ܠܗ ܩܐ ܕܝܢ ܒcommunication، ܒܚܕܟܡܐ equipment، ܚܕܟܡܐ ܬܘܩܢ̈ܐ ܩܐ ܕcommunication، ܝܢ ܚܕܟܡܐ information ܗܕܟܐ ܐܝܬ ܗܘܐ ܠܢ ܗܝܪܬܐ ܣܢܕܬܐ، ܒܣ ܐܚܟܝ ܙܘܙܢܝܬ، ܙܘܙܐ ܠܐ. ܡܘܕܟܪܘܟ ܝܗܘܐ ܓܠܛܐ. ܗܠܒܬ ܐܢ ܗܘܚ ܗܘܐ ܐܚܢܝ ܦܝܫܐ ܐܝܟ ܐܢܝ ميليشيات ܐܚܪ̈ܢܐ ܕܝܢܐ ܡܪܐ، ܘܐܚܢܝ ܚܡܘܝܚ ܗܘܐ ܐܘܡܬܢ ܒܢܓܝܒܢ̈ܐ. ܠܝܬ ܒܚܫܒܐ ܒܬ ܗܘܚ ܒܘܫ ܚܝܠܢ̈ܐ ܗܘܝܐ ܘܒܬ ܗܘܝ ܗܘܐ ܠܢ ܚܕ ܚܝܠܐ ܓܘ negotiation، ܝܥܢܝ ܟܕ ܗܡܙܘܡܐ ܡܢ ܕܝܠܗ ܚܘܟܡܐ ܕܥܝܪܩ ܝܢ ܚܘܟܡܐ ܕܐܩܠܝܡ، ܒܬ ܗܘܝ ܗܘܐ ܠܢ ܚܕ ܕܘܟܬܐ، ܚܕ ܚܝܠܐ، ܐܝܟ ܟܠܝܗܝ ܠܐ ܗܕܟܐ ܫܡܥ ܠܢ ܒܚܕ ܓܗܐ ܘܐܘܦ ܚܕ ܠܐ ܝܠܗ ܒܩܘܪܐ ܐܠܢ. ܡܢ ܗܕܟ ܐܢܐ ܐܡܪܢ ܓܠܛܐ، ܣܒܒ ܐܝܬ ܝܘܬ power، ܝܘܬ ܚܝܠܐ، ܐܢܫ̈ܐ ܒܥܒܕܝ deal ܡܢܘܟ. ܐܝܡܢ ܠܝܬ ܠܘܟ ܚܝܠܐ، ܣܒܒ ܐܝܬ، ܐܝܡܢ ܕܝܘܬ ܚܝܠܐ، ܡܨܝܬ ܥܒܪܬ ܓܘ equation ܕܝܢܐ ܛܪܘܣܐ ܕܦܢܝܬܐ. ܐܝܡܢ ܐܝܬ ܠܝܬ ܚܝܠܐ، ܐܢܫ̈ܐ، ܐܢ ܐܝܡܢ ܠܝܬ ܗܘܙܪܐ ܓܢܘܟ ܩܐ ܫܘܚܠܦ̈ܐ. ܐܝܡܢ ܐܝܬ ܐܝܬ ܠܘܟ ܚܝܠܐ ܘܝܘܬ ܕܒܝܩܐ ܚܕ ܕܘܟܬܐ، ܘܐܢ ܐܚܪ̈ܢܐ ܫܩܠܝ حساب ܕܝܘܟ، ܚܘܫܒܢܝܘܟ ܓܘ ܟܠ ܡܢܕܝ، ܐܝܓܗ ܕܐܬܐ ܚܕ ܫܘܚܠܦܐ ܓܪܓ ܕܪܝ ܠܗ ܓܘ ܚܕ equation، ܓܪܓ ܚܙܝ ܚܕ ܡܢܕܝ ܩܕ ܕܐܟܝ ܥܒܕܝ deal ܡܢܗ. ܐܝܢܐ ܐܢ ܠܝܬ ܠܘܟ ܗܘ power، ܝܥܢܝ ܠܝܬ ܗܘ ܫܘܝܐ powerful ܬܕ ܥܒܕܝ deal ܡܢܘܟ. ܠܝܬ ܠܘܟ ܗܘ ܚܝܠܐ. ܐܢܝ ܒܥܒܕܝ ܡܢܝ ܝܠܗ ܚܝܠܢܐ ܓܘ ܡܫܛܚܐ ܩܕ ܥܒܕܝ deal. ܐܚܢܢ ܪܒܐ ܓܗ̈ܐ ܐܡܪܢ، ܐܝܟ ܦܠܚܚ ܐܝܟ أخويات، ܠܐ ܡܨܐ ܗܝܟ ܚܕ ܥܒܕ deal ܡܢܢ، أخوية، ܝܥܢܝ ܠܝܬ، ܓܘ politic ܠܝܬ ܓܗ أخويات. ܠܝܬ أخويات. ܐܝܬ ܚܝܠܐ، ܐܝܬ ܠܘܟ ܚܝܠܐ، ܒܥܒܕܝ deal ܡܢܘܟ، ܠܝܬ ܠܘܟ ܚܝܠܐ، forget about، ܣܒܒ ܓܪܓ ܗܘܐ ܠܘܟ، ܟܕ ܫܘܬܐܣܐ ܓܢܘܟ ܕܝܗ ܥܒܝܕܐ ܒܢܝܐ ܓܢܘܟ ܝܬܝܐ، ܣܒܒ ܓܘ politic ܐܝܬ ܓܗ ܐܡܪܝ ܠܗ ذات الموضوع. ܐܝܡܢ ܝܘܬ ܡܚܝܠܢܐ ܓܢܘܟ ܚܝܠܐ ܝܬܝܐ، ܐܝܓܗ ܕܝܠܗ ܒܐܬܝܐ ܫܘܚܠܦ̈ܐ، ܐܝܬ ܝܘܬ ܥܒܝܕܐ organize yourself، ܒܝܕܥܝܐ ܕܐܟܝ، ܘܝܘܬ ܐܝܬ ܠܘܟ ܚܝܠܐ، ܓܪܓ ܥܒܕܝ deal ܡܢܘܟ، ܣܒܒ ܠܐ ܡܨܝ ܥܒܕܝ ܠܘܟ pass، ܠܐ ܡܨܝ ܥܒܕܝ ܠܘܟ تجاوز. ܒܝܕܥܝܐ ܕܐܟܝ، ܓܪܓ ܥܒܕܝ deal ܡܢܘܟ، ܣܒܒ ܐܝܬ ܝܘܬ ܚܝܠܐ ܓܘ ܦܢܝܬܐ. ܐܝܡܢ ܐܝܬ ܠܝܬ ܠܘܟ ܚܝܠܐ، ܒܣ nothing، ܠܐ ܡܨܐ. ܪܒܐ ܨܦܝܝ، ܐܬܢ ܐܝܬ ܗܘܐ ܚܕ ܗܕܡܐ ܟܫܝܪܐ ܓܘ ܙܘܥܐ ܕܝܡܘܩܪܛܝܐ. ܡܘܕܝ ܫܢܬܐ ܐܬܢ ܗܘܐ ܠܘܟ ܗܕܡܐ ܕܙܘܥܐ؟ ܐܢܐ ܗܘܝܢ ܡܢ 91 ܗܕܡܐ ܓܘ ܙܘܥܐ ܘܗܠ 2006، 2006 ܦܠܝܛܢ ܡܢ ܙܘܥܐ. ܝܢ ܗܘܐ ܓܘ ܩܕܡ ܥܕܢܐ ܝܢ ܗܘܐ ܡܫܬܐܠܢܐ، ܝܢ ܗܘܐ ܗܕܡܐ ܕܦܥܘܬ ܕܗܘܟ ܘܡܫܬܐܠܢܐ ܕܣܝܥܬܐ ܥܒܕܬܐ ܕܙܟܘ. ܒܬܪ ܗܕܟ ܗܘܐ ܗܘܐ ܠܝ ܓܘ ܣܘܪܝܐ، ܡܫܬܐܠܢܐ ܕܝܣܘܪܐ ܕܙܘܥܐ ܓܘ ܣܘܪܝܐ ܘܠܒܢܢ. ܘܗܪ ܒܬܪܗ ܦܝܫ ܗܘܐ ܠܝ ܗܕܡܐ ܕܡܟܬܒܐ ܦܘܠܝܛܝܩܝܐ ܘܡܫܬܐܠܢܐ ܕܝܘܕܥܐ 2001 ܗܠ 2006. ܘܐܢܐ ܫܘܬܐܣ ܠܝ ܚܕ ܡܫܬܐܣܢܐ ܕܪܩܝܥܝܬܐ ܕܐܫܘܪ، satellite ܕܐܫܘܪ. ܘܐܘܦ ܙܐ ܝܢ ܗܘܐ ܐܢܐ رئيس تحرير، ܐܢܐ editor in chief of ܒܗܪܐ News. ܒܗܪܐ News. ܩܡܘ ܦܠܝܛ ܠܘܟ؟ ܡܢ ܡܓܕ ܐܗܐ ܒܘܩܪܐ ܐܢܢܩܝܐ ܝܠܗ، ܒܗܣܢܝܐ ܒܐܡܪܢܘܟ، ܐܝܡܢ ܐܚܢܝ ܓܘ politic ܝܕܥܚ، ܐܝܡܢ ܓܒܐ ܝܠܗ ܚܕ وسيلة، ܚܕ tools ܩܐ ܐܘܡܬܐ، ܩܐ ܥܡܐ. ܐܝܡܢ ܫܚܠܦ ܐܝ وسيلة، ܝܥܢܝ ܦܝܫܐ ܐܘܡܬܐ وسيلة ܩܐ ܓܒܐ، ܐܟܐ ܫܚܠܘܦܐ ܝܠܗ ܡܢܕܝ. ܝܥܢܝ ܐܘܡܬܐ ܥܒܕܐ victim، تضحية ܩܐ ܓܒܐ. ܠܐ ܓܒܐ ܥܒܕ sacrifice ܩܐ ܐܘܡܬܐ. ܐܘܡܬܐ ܥܒܕܐ sacrifice ܝܥܢܝ ܩܐ ܓܒܐ. ܚܒܪܘܟ ܝܠܗ، ܙܘܥܐ ܗܘܝܐ ܝܠܗ ܠܥܠ ܡܢ ܐܘܡܬܐ. ܗܕܟܐ ܦܝܫ ܗܘܐ ܠܗ، ܝܥܢܝ ܒܬܪ ܗܕܟ ܠܐ ܒܣ ܦܝܫ ܠܗ ܐܘܡܬܐ sacrifice ܩܐ ܓܒܐ، okay، ܗܡ مقبول ܝܠܗ ܦܝܫ ܠܗ sacrifice ܩܐ ܦܪܨܘܦܐ. ܘܐܚܢܝ ܝܘܚ ܚܕܐ ܐܘܡܬܐ ܡܘܪܕܢܬܐ، ܓܪܓ ܗܘܚ ܦܠܚܚ ܐܝܟ teams، ܠܐ ܦܠܚܚ ܐܝܟ ܦܪܨܘܦܐܝܬ. ܓܘ politics ܥܒܕܝ ܠܗ classify ܓܒ̈ܐ. ܕܝܠܗ specialist ܓܘ politics، ܝܕܥ ܦܪܡܝ ܠܝ ܐܕܝܐ ܕܝܠܗ ܒܫܡܥܝ. ܐܝܬ ܓܒ̈ܐ جماهير، public parties، ܐܝܬ personal parties، ܐܝܬ family parties، ܗܕܟܐ ܥܒܕܝ ܠܗ تصنيف. ܐܝܡ ܙܘܥܐ ܡܕܠ ܕܝܗܘܐ public parties، ܢܝܚܐ ܢܝܚܐ ܒܓܘܓܐ ܝܗܘܐ personal party or family parties. ܐܚܢܝ ܟܕ ܐܬܐ ܠܢ ܦܠܚܚ ܠܐ ܒܥܝܚ، ܐܚܢܝ ܓܪܓ ܦܠܚܚ ܩܐ ܐܘܡܬܐ. ܐܚܢܝ ܐܢܐ ܕܝܐ ܦܠܚܢ ܐܝܟ ܛܟܣܬܐ ܐܢܫܝܐ، ܘܝܢܐ ܓܘ ܡܟܬܒܐ ܦܘܠܝܛܝܩܝܐ. ܐܕܝܐ ܐܗܐ ܫܘܠܝ ܒܘܫ ܡܪܐ ܝܘܬܪܢ، ܝܥܢܝ ܡܘܬܪܢܘܬܐ ܘܦܝܕܐ ܩܐ ܐܘܡܬܢ ܡܢ ܐܝܓܗ ܕܝܘܢ ܗܘܐ ܓܘ political party، ܓܘ ܙܘܥܐ. ܐܘ ܕܒܥܝܬ ܦܠܚ ܩܐ ܐܘܡܬܐ، ܡܨܐ ܦܠܚ ܓܘ ܟܠ ܓܓܠܐ ܕܦܠܚ، ܡܨܬ ܓܘ ܝܘܕܥܐ ܐܝܬ ܡܨܬ ܦܠܚܬ ܩܐ ܐܘܡܬܘܟ، ܓܘ ܛܟܣܝܬ̈ܐ ܐܢܫܝ̈ܐ ܡܨܬ ܦܠܚܬ ܩܐ ܐܘܡܬܘܟ، ܗܪ ܒܥܕܢܐ ܐܢ ܐܝܬ ܚܕ فنان، ܚܕ artist ܡܨܬ ܦܠܚܬ ܩܐ ܐܘܡܬܘܟ. ܐܝܢܐ ܐܢܝ ܟܠܗ tools ܩܐ ܐܘܡܬܐ. ܡܨܬ ܡܦܠܚܬ ܠܗ ܩܐ ܐܘܡܬܘܟ. ܐܕܝܐ ANB ܡܨܝ ܗܘܝܐ ܚܕ tools ܝܠܗ، ܚܕ وسيلة ܩܐ ܡܡܛܝܬܐ ܕܩܠܐ ܕܐܘܡܬܐ، ܩܐ ܣܪܛܐ ܕܐܢܫ̈ܐ ܕܐܘܡܬܐ. ܐܝ. ܗܪ ܗܕܟ ܙܘܥܐ ܝܠܗ، ܐܢ ܓܒܐ ܦܘܠܝܛܝܩܝܐ ܓܪܓ ܗܘܐ ܐܢ ܐܝ أداة، ܐܝ وسيلة، ܩܐ ܡܛܘܪܢܘܬܐ ܕܐܘܡܬܐ، ܩܐ ܚܐܪܘܬܐ ܕܐܘܡܬܐ، ܩܐ ܡܡܛܝܬܐ ܕܐܘܡܬܐ. ܠܐ ܦܝܫܐ ܐܘܡܬܐ ܐܝܢ ܦܠܚܐ ܩܐ ܓܒܐ. ܐܘܐ ܝܗܘܐ ܣܒܒ ܕܚܙܐ ܠܝ ܒܥܝܚ ܐܚܢܢ ܐܘܡܬܐ ܟܠܗ ܥܒܕܚ ܠܗ ܚܘܬ ܚܠܡܬ ܕܓܒܐ، ܐܝ ܦܠܚܐ ܩܐ ܓܒܐ، ܘܡܪܒܚ ܓܒܐ، ܘܒܬܪ ܗܕܟ ܗܘ ܓܒܐ election ܠܐ ܝܗܘܐ ܗܕܟ ܪܒܝ، election ܐܝܬ ܗܘܐ ܝܗܒܠܬܐ ܕܩܠܐ ܩܐ ܡܢܝ ܒܬ ܗܘܐ، ܡܢܝ. ܐܝܬ ܗܘܐ corruption ܓܘ ܕܐܝ election، ܪܒܐ ܐܝܬ ܗܘܐ corruption ܓܘ election ܒܪܝ ܗܘܐ، ܣܒܒ ܐܝܬ محسوبية ومنسوبية ܐܡܪܝ ܠܗ، ܝܥܢܝ ܚܕ ܡܚܘܓܡܢܐ ܠܗܘ ܐܚܪܢܐ. ܪܒܐ election ܒܪܝ ܗܘܐ ܐܟܐ ܓܘ ܐܡܪܝܟܐ ܩܕ ܡܝܬܝ ܗܘܐ ܬܚܠܘܦܐ ܓܘ ܠܘܡܕܐ، ܡܝܬܝ ܗܘܐ ܠܗ ܒܚܕ ܐܘܪܚܐ ܠܐ ܕܝܡܘܩܪܛܝܬܐ، ܓܒܝ ܗܘܐ ܠܗ ܗܘܐ ܗܘܐ pro ܦܠܢ شخص، ܝܢ ܐܟܐ ܓܘ ܐܡܪܝܟܐ ܝܢ ܓܘ ܝܘܪܘܦ، ܡܝܬܝ ܗܘܐ ܠܢ ܚܕ 20 ܦܪ̈ܨܘܦܐ ܡܓܘܒܝܐ ܡܢ ܐܡܪܝܟܐ ܘܝܘܪܘܦ، ܐܬܝ ܗܘܐ ܠܠܘܡܕܐ، ܐܢܝ ܟܠܗ ܐܝܬ ܠܗ loyalty ܩܐ ܚܕ ܦܪܨܘܦܐ، ܠܝܬ ܠܗ ܗܘܐ ܐܬܝ ܩܕ ܦܠܚܝ ܩܐ ܦܠܚܢܐ. ܡܓܘܒܝܐ ܝܢܐ ܠܐܘܐ أساس. ܘܗܪ ܒܥܕܢܐ ܐܝܬ ܗܘܐ ܓܘ ܐܬܪܐ ܚܕܟܡܐ، ܗܘ ܡܪܥܐ ܕܚܙܡܝܘܬܐ ܘܐܘܐ ܚܙܡܝ ܘܐܘܐ ܐܢܫܝ ܐܝܬ ܗܘܐ 20، 30 ܗܕܡ̈ܐ ܓܘ ܠܘܡܕܐ ܝܗܘܐ pro ܚܕܟܡܐ ܦܪ̈ܨܘܦܐ. ܐܢܝ ܟܠ ܓܘ ܓܒܐ ܕܓܢܝ، ܠܐ ܝܢܝ ܓܒܐ ܕܓܢܝ، ܫܚܠܘܦܐ ܝܠܗ ܐܝܐ ܡܣܬܐ. ܒܝܕܥܝܐ ܕܐ، ܠܐ ܡܨܝ ܠܢ ܒܐܘܪܚܐ ܕܓܘܒܝܐ ܣܒܒ ܕܐܟܝ ܐܕܝܐ ܓܘܒܝܐ ܕܗܘܐ ܠܗ ܓܘ ܒܓܕܕ، ܝܗܘܐ ܪܒܐ ܡܢܕܝܢ̈ܐ، ܝܗܘܐ ܒܪܝܐ ܓܘܗ فساد، تزوير. ܝܥܢܝ ܕܐܟܝ ܐܡܪܝ ܠܗ، ܡܘ ܐܡܪܘܬܘܢ ܠܗ fake، ܡܢܕܝ ܗܕܟܐ. ܡܘ ܐܡܪܝ ܠܗ، ܐܢܝ ܡܘܙܘ، false، ܗܕܟܐ ܐܝܬ ܗܘܐ، ܠܐ ܡܨܝ ܠܘܟ ܒܐܘܪܚܐ ܕܕܝܡܘܩܪܛܝܘܬܐ ܩܕ ܫܚܠܦܬ. ܗܕܟ ܗܘܐ ܠܗ ܣܒܒ ܪܒܐ ܡܢ ܝܠ̈ܐ ܦܠܝܛ ܠܗܘܢ، ܐܡܝܪܗ ܐܬܘܚ ܦܠܚܚ ܦܘܠܚܢܐ ܐܘܡܬܢܝܐ، ܝܥܢܝ ܡܨܚ ܦܠܚܚ ܒܪܒܐ ܫܘܠܢ̈ܐ ܐܘܡܬܢܝ̈ܐ. ܘܒܚܪܬܐ ܗܘܐ ܠܗ ܫܠܦܐ ܕܐܢܝ ܝܠ̈ܐ ܕأبناء النهرين ܦܠܝܛ ܠܗ ܒܚܪܬܐ. ܒܪܒܐ ܕܪܢܓܘܬܐ ܦܠܝܛ ܠܗ ܐܢܝ ܕܝ ܙܐ. ܣܒܒ ܐܚܢܢ ܝܕܥܚ ܗܘܐ ܠܗ ܩܛܪܐ ܡܪܥܐ ܕܝܢ، ܣܦܪܢ ܐܡܝܪܢ ܒܠܟܐ ܡܨܚ ܥܒܕܚ ܫܘܚܠܦܐ ܓܘܝܐ، ܣܒܒ ܠܐ ܫܡܛܐ ܗܝܒܝ ܕܠܐ ܗܝܒܝ ܕܐܘܡܬܢ، ܠܐ ܚܙܝ إنه ܐܘܐ ܝܗܘܐ ܗܝܒܝ ܕܐܘܡܬܐ ܒܙܘܥܐ، ܐܘ ܙܘܥܐ ܡܨܝܢܐ ܝܗܘܐ ܩܕ ܟܠܗ ܐܘܡܬܐ ܓܡܥ ܗܘܐ ܠܗ. ܐܬܝܬܐ ܝܠܗ ܚܕ ܥܕܢܐ، ܝܗܘܐ ܡܚܝܠܢܐ ܪܒܐ ܩܕ ܡܨܝ ܗܘܐ ܟܠܗ ܟܦܫ ܗܘܐ ܠܗ ܐܢܝ ܓܒ̈ܐ. ܩܐ ܗܕܟ ܐܡܪܢ ܣܒܒ ܪܒܐ ܚܝܠܢܐ ܝܗܘܐ ܙܘܥܐ، ܐܝܢܐ ܐܗܐ ܫܠܦܐ ܕܗܘܐ ܠܗ ܘܐܢܝ ܡܢܕܝܢ̈ܐ ܕܗܘܐ ܠܗ. ܡܢ ܡܓܕ ܐܝܡܢ ܐܝ ܬܚܡܢܬ ܩܕ ܚܕ ܓܒܐ ܥܒܕܬ ܠܗ ܚܕ جمعية، ܝܢ ܥܒܕܬ ܠܗ ܚܕ شركة، ܙܚܡܬ ܝܠܗ ܘܓܒܐ ܐܘܡܬܢܝܐ ܘܓܒܐ ܝܗܘܐ ܕܐܟܝ ܐܡܪܝ popular، ܝܥܢܝ شعبي، ܥܒܕܬ ܠܗ، ܙܚܡܬ ܝܠܗ، ܡܡܪܥܢܬܐ ܝܠܗ، ܐܢܐ ܠܐ ܡܨܢ ܗܡܙܡܢ ܐܝܟ ܠܙܘܥܐ، ܐܝܟ ܙܘܥܐ، ܣܒܒ ܐܚܢܝ ܡܘܬܒܚ ܚܕܟܡܐ ܒܠܘܟ̈ܐ ܓܘܪ̈ܐ ܓܘ ܕܗܘ ܒܢܝܢܐ ܕܙܘܥܐ، ܘܚܕܟܡܐ ܝܠ̈ܐ ܕܙܘܥܐ ܗܘܝܐ ܝܢܐ ܣܗܕ̈ܐ ܢܦܣܝܗܝ ܐܚܪܝܐ ܠܐܝܕܬܢ، ܓܪܓ ܦܪܫܚ ܐܚܢܢ ܒܝܠ ܙܘܥܐ ܐܝܟ ܓܒܐ ܘܒܝܢ ܚܕܟܡܐ ܦܪ̈ܨܘܦܐ. ܗܠܐ ܐܝܬ ܝܠ̈ܐ ܝܢܐ ܓܘ ܙܘܥܐ، ܦܝܫܐ ܝܢܐ ܡܝܘܩܪ̈ܐ، ܘܝܢܐ ܩܕܝܫ̈ܐ، ܐܡܪܢ ܩܕܝܫ̈ܐ ܐܘܡܬܢܝ̈ܐ، ܦܠܝܚܐ ܝܢܐ ܒܨܦܝܘܬܐ، ܣܒܒ ܦܠܚܐ ܩܐ ܐܘܡܬܐ. ܠܐ ܦܠܚܐ ܩܐ ܦܪܨܘܦܐ، ܩܐ ܚܕ ܡܢܕܝ. ܓܪܓ ܐܚܢܝ، ܐܢܐ ܗܡܫܐ ܠܐ ܝܘܢ ܗܘܝܐ ܕܗܡܙܡܢ ܠܓܒܐ، ܐܝܟ ܙܘܥܐ ܦܝܫܐ ܝܠܗ ܡܝܘܩܪܐ ܩܐ ܕܝܝ ܐܝܟ ܓܒܐ. ܣܒܒ ܐܝܡܢ ܗܡܙܡܬ ܠܙܘܥܐ ܝܠܗ ܝܘܬ ܗܡܙܘܡܐ ܠܣܗܕ̈ܐ، ܝܘܬ ܗܡܙܘܡܐ ܐܢ founders ܩܕܡܝ̈ܐ، ܐܢ ܐܢܫ̈ܐ ܡܗܘܡܢ̈ܐ ܕܝܢܐ ܗܠܐ ܦܠܚܐ. ܠܐ ܡܨܚ ܗܡܙܡܚ ܐܝܟ ܓܒܐ، ܒܣ ܓܪܓ ܐܚܢܝ ܡܬܚ ܨܒܘܬܢ ܠܡܪܥܐ ܐܝܟܐ ܝܠܗ، ܕܐܟܝ ܐܚܢܢ ܕܝܪܢ ܠܒܬܪܐ. ܡܢ ܗܕܟܐ ܐܡܝܪܢ ܒܨܦܝܝ ܡܝܩܪܚ ܓܢܢ، ܦܠܚܚ ܦܘܠܚܢܐ ܐܘܡܬܢܝܐ، ܗܪ ܝܘܚ ܐܘܡܬܢܝ̈ܐ ܫܪܝܪ̈ܐ، ܘܦܠܚܚ ܦܘܠܚܢܐ ܐܢܫܝܐ، ܒܠܟܐ ܕܙܒܢܐ ܡܫܚܠܦ ܠܗ ܬܚܡܢܝܬ̈ܐ ܕܚܕܟܡܐ ܐܢܫ̈ܐ ܘܚܕܟܡܐ ܦܪ̈ܨܘܦܐ. ܐܝܩܪܐ ܐܝܬ ܠܝ ܩܐ ܟܠܗ ܐܢܝ ܝܠ̈ܐ ܕܝܢܐ ܦܠܚܐ ܓܘ ܙܘܥܐ، ܗܠܐ ܐܝܬ ܝܠ̈ܐ ܪܒܐ ܐܘܡܬܢܝ̈ܐ ܫܪܝܪ̈ܐ، ܡܝܩܪܢܐ ܗܡܫܐ ܐܝܬ ܠܢ ܝܣܘܪ̈ܐ ܡܢܗ ܘܐܝܬ ܠܢ ܗܠ ܬܘܫܩܠܬܐ، ܘܚܝܠܚ ܘܫܬܝܚ ܡܚܕܕܐ ܓܪܓ ܗܘܚ، ܗܘܝܚ ܓܘ ܚܕ ܥܕܢܐ ܙܚܡܬ ܡܚܕܕܐ. ܠܐ ܡܨܚ ܫܡܛܚ ܠܗܝܟ ܚܕ، ܒܣ ܐܝܐ ܝܠܗ، ܓܪܓ ܐܡܪܚ ܠܗ ܫܪܪܐ. ܓܪܓ ܐܡܪܚ ܠܗ ܫܪܪܐ ܘܥܡܐ ܕܝܢ ܓܪܓ ܝܕܥ ܠܗ ܫܪܪܐ. ܐܚܢܢ ܠܐ ܒܥܝܚ ܓܒ̈ܐ ܕܝܢ ܦܝܫܝ ܐܢܝ ܐܘܡܬܐ ܦܠܚܐ ܩܐ ܕܝܗܝ، ܥܒܕܐ ܬܫܡܫܬܐ ܩܐܠܢ، ܓܪܓ ܐܢܝ ܥܒܕܝ ܬܫܡܫܬܐ ܩܐ ܐܘܡܬܐ. ܪܒܐ ܕܘܣ ܝܠܗ. ܪܒܝ، ܒܚܘܬܡܐ ܒܥܘܬܘܟ ܩܐ ܐܘܡܬܢ. ܐܢܐ ܡܓܕ ܚܕ ܒܥܘܬܐ ܐܝܬ ܠܝ، ܓܪܓ ܗܘܐ ܠܢ common objective، أهداف مشتركة ܐܡܪܝ ܠܗ ܒܥܪܒܝ، ܦܠܚܚ ܐܠܗ، ܠܐ ܗܡܙܡܢ ܚܘܝܕܐ، ܚܘܝܕܐ ܙܚܡܬ ܝܠܗ ܐܕܝܐ، ܓܪܓ ܦܠܚܚ ܟܠܢ ܗܘܐ ܠܢ unified message، ܚܒܪܐ ܡܚܘܝܕܐ، خطاب موحد، ܦܠܚܚ ܐܠܗ. ܗܘ ܡܢܕܝ ܐܚܪܢܐ ܓܪܓ ܐܚܢܝ ܥܒܕܚ ܚܕ network، ܐܚܢܝ ܟܫܝܪ̈ܐ ܕܐܘܡܬܐ ܕܝܢܐ ܥܒܘܕܐ ܦܠܚ̈ܐ ܐܘܡܬܢܝ̈ܐ، ܓܪܓ ܗܘܐ ܠܗ ܚܕ network ܝܕܥܝ ܡܘ ܝܢܐ ܥܒܕܐ، ܡܘ ܝܢܐ ܦܠܚܐ. ܐܘܦ ܙܐ ܓܪܓ ܝܠ̈ܐ ܕܝܢ ܟܫܝܪ̈ܐ، ܓܪܓ ܠܐ ܐܚܟܝ ܐܚܢܝ ܗܡܙܡܚ ܩܐ ܐܘܕܠܐ. ܐܢ ܐܚܪܝܐ ܓܪܓ ܡܬܚ، ܓܪܓ ܗܘܐ ܠܢ ܚܕ ܦܘܠܚܢܐ ܘܣܘܥܪܢܐ ܚܝܠܢܐ ܓܘ ܘܫܝܢܓܛܘܢ، ܘܓܪܓ ܐܙܠܚ ܒܚܕ message ܚܕ، ܠܐ ܐܙܠܚ ܒ different messages. ܡܘ ܝܠܗ ܒܥܘܝܬܢ ܩܐ ܐܘܡܬܢ. ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ، ܣܒܒ ܐܝܡܢ ܕܝܘܚ ܒܐܙܠܐ ܒ different message، ܐܢܫ̈ܐ ܐܦ ܕܝܢܐ ܒܥܝ ܕܦܠܚܝ ܩܐܠܢ، ܒܥܝ ܕܥܒܕܝ ܠܢ ܚܕ ܡܢܕܝ، ܠܐ ܝܢܐ ܒܝܕܥܝܐ ܕܐܟܝ ܥܒܕܝ. ܐܢ ܚܕ ܒܐܙܠܐ ܝܠܗ ܒܚܕ مطلب، ܗܘ ܐܚܪܢܐ ܒܐܙܠܐ ܒمطلب ܐܚܪܢܐ completely different. ܣܒܒ ܠܝܬ ܠܢ ܪܫܢܘܬܐ. ܐܢܐ ܩܡܘ ܐܡܪܐ ܗܘܐ ܠܢ network، ܐܚܢܝ ܗܘܐ ܠܢ network ܥܒܘܕܐ ܟܫܝܪ̈ܐ. ܐܝܡܢ ܕܝܠܗ ܒܐܙܠܐ ܚܕ delegation ܓܪܓ ܡܕܥܚ ܠܗ ܐܗܐ message ܘܕܘܢ focus ܠܕܐܗܐ message. ܐܢܐ ܕܝܢ ܗܘܐ ܓܘ State Department، ܟܝܕܝ ܗܘܐ ܠ State Department، ܘܗܪ ܗܕܟ ܝܬܝܒ ܠܝ ܡܢ ܚܕܟܡܐ offices، congressmanܝ̈ܐ، ܗܡܙܘܡܚ ܗܘܐ ܓܪܓ ܗܘ ܡܢܕܝ ܕܝܠܗ ܡܩܘܡܐ ܠܣܘܪ̈ܝܐ ܕܥܝܪܩ، ܝܢ ܐܝܙܝܕܝ̈ܐ، ܝܢ ܐܚܪ̈ܢܐ ܚܣܝܪ̈ܘܝܬܐ، ܓܪܓ ܦܐܫ ܚܘܫܒܢܐ genocide. ܐܚܢܢ ܠܐ ܝܘܢ ܒܚܫܒܐ ܚܕ ܓܒܐ ܝܢ ܚܕ ܐܘܡܬܢܝܐ ܫܪܝܪܐ ܠܐ ܩܒܠ ܐܗܐ ܡܢܕܝ. ܗܠܒܬ. ܓܪܓ ܙܐ ܐܢܝ ܡܢܕܝܢ̈ܐ، ܐܢܝ ܢܝܫ̈ܐ ܫܘܬܦܝ̈ܐ ܝܢܐ مشتركة، common goals. ܝܢ ܐܚܢܢ ܛܠܒ ܠܢ ܩܐ ܕܐܢܝ ܡܙܝܕܝ ܡܢ ܗܝܪܬܐ ܘܣܢܕܬܐ ܩܐ ܕܐܢܝ مهاجرين ܕܝܢ، ܐܢܝ نازحين ܕܝܢ، ܥܪ̈ܘܩܐ. ܐܢܝ ܓܪܓ، ܠܐ ܝܘܢ ܒܚܫܒܐ ܚܕ ܝܠܗ ܕܪܩܘܒܠ ܕܐܝܐ ܩܨܬ ܩܕ ܡܙܝܕܝ ܠܗ ܗܝܪܬܐ ܒܐܘܪܚܐ ܕܡܛܟܣܝܬ̈ܐ ܐܢܫܝ̈ܐ، at least ܒܐܬܝܐ ܝܠܗ ܣܬܘܐ ܚܕܬܐ ܒܐܬܝܐ ܝܠܗ ܐܕܝܐ ܝܢܐ ܓܘ ܚܕ ܩܝܘܢܕܝܢܘܣ، ܚܕ ܐܚܘܠ ܐܝܟܢܝܘܬܐ ܠܐ ܒܣܡܬܐ، ܓܪܓ ܣܢܕܝ ܘܗܝܪܝ. ܗܘ ܡܢܕܝ ܐܚܪܢܐ، ܓܪܓ ܓܠܕܐ ܓܠܕܐ ܦܠܚܝ ܩܐ ܚܪܪܬܐ ܕܐܢܝ ܡܕܝܢܬ̈ܐ ܕܝܢ. ܩܪܩܘܫ ܝܠܗ، ܒܪܛܠܐ، ܬܠܟܝܦܐ، ܐܢܝ ܩܐ ܐܢܫ̈ܐ ܕܝܢ ܕܕܥܪܝ ܠܒܬܘ̈ܬܝܗܝ ܒܓܠܕܘܬܐ. ܕܥܪܝ ܒܓܠܕܘܬܐ ܘܐܘܦ ܙܐ ܗܘܬ ܚܕ ضمان أمني ܩܐܠܝܗܝ، ܩܕ ܐܢ ܕܝܠܗ ܒܐܘܪܚܐ ܕ United Nations ܝܢ ܒܐܘܪܚܐ ܕܐܡܪܝܟܝ̈ܐ، ܩܕ ܡܕܥܪܝ ܗܝ ܒܒܪܘܬܐ، ܣܒܒ ܐܢܝ ܐܢܫ̈ܐ ܠܐ ܕܥܪܝ ܒܗܣܢܝܐ ܩܐ ܡܕܝܢܬܝܗܝ. ܐܢ ܠܐ ܗܘܐ ܡܚܘܡܝܐ ܩܪܓ، ܝܥܢܝ stabilization، security، ܒܬܪ ܗܕܟ development. ܬܠܬܐ ܡܢܕܝܢ̈ܐ ܐܢܢܩܝ̈ܐ ܝܢܐ ܩܕ ܦܝܫܝ ܥܒܝܕܐ. ܗܠܒܬ ܐܚܢܝ ܝܕܥܚ ܐܢ ܚܘܟܡܐ ܕܒܓܕܕ ܠܐ ܝܠܗ capable، ܠܐ ܝܠܗ ܡܨܝܢܐ ܩܕ ܥܒܕ ܠܗ ܐܗܐ ܡܢܕܝ ܓܠܕܐ، ܩܕ ܚܪܪܬܐ ܕܐܢܝ ܕܘܟܢ̈ܐ. ܐܘܦ ܙܐ ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ، KRG، ܠܐ ܝܠܗ ܡܨܝܢܐ ܩܕ ܥܒܕ ܠܗ ܐܗܐ ܫܘܠܐ ܒܢܘܫܗ. ܐܕܝܐ ܐܚܢܢ ܓܪܓ ܡܐ ܥܒܕܚ؟ ܓܪܓ ܐܚܢܢ ܛܠܒܚ ܡܢ ܐܘܡܘܬ̈ܐ ܐܚܪ̈ܢܐ ܕܗܝܪܝ ܠܢ، ܣܢܕܝ ܠܢ، ܥܒܕܝ training ܐܢܝ ܓܘܢܩ̈ܐ ܕܝܢ، ܬܡܐ ܐܚܢܢ ܟܕ ܚܡܚ ܠܗܘܢ ܐܢܝ ܐܪ̈ܥܬܢ ܘܒܬܪ ܚܪܪܬܐ. ܐܘܦ ܙܐ ܗܝܪܝ ܠܢ ܓܘ administration ܕܐܝ ܕܘܟܬܐ. ܐܢ ܕܘܟܢ̈ܐ ܕܝܢ ܦܠܛܝ ܠܗܘܢ ܡܢ disputes area. ܐܚܢܝ ܩܡܘ ܐܢܫ̈ܐ ܐܚܪ̈ܢܐ ܦܠܫܐ ܝܢܐ ܠܐܢܝ ܫܘܦܢ̈ܐ ܕܝܢ ܘܟܕ ܠܐ ܝܢܐ ܡܪ̈ܘܬܐ ܕܐܪܥܐ؟ ܕܝܢ ܝܢܐ. ܐܢܝ ܕܝܢ ܝܢܐ. ܓܪܓ ܐܚܢܝ ܓܪܓ ܐܙܚ ܚܡܚ ܠܗ، ܛܠܒܚ ܐܚܢܝ ܗܘܐ ܠܢ ܚܕ transitional ܚܘܟܡܐ، ܝܥܢܝ government ܐܘ governance ܐܟܐ ܬܘܝܐ، ܗܠ ܐܝܓܗ ܕܚܕ ܩܡ ܡܬܚܐ ܕ10 ܫܢ̈ܐ، ممكن ܩܕ ܡܨܝ ܝܠ̈ܐ ܕܝܢ ܩܝܡܝ ܠܐܩܠܐ، ܝܕܥܝ ܕܐܟܝ ܬܓܒܪܝ ܠܗ. ܐܚܢܢ ܫܘܬܘܝܐ، ܐܚܢܢ ܠܐ ܐܚܟܝ ܣܘܪ̈ܝܐ، ܐܚܢܢ ܘܐܝܙܝܕܝ̈ܐ ܘܐܢ ܐܚܪ̈ܢܐ ܚܣܝܪ̈ܘܝܬܐ، ܩܕ ܗܘܐ ܚܕ ܡܢܕܝ، ܘܐܝ ܕܘܟܬܐ ܠܐ ܕܝܪܚ المربع الأول، ܕܐܟܝ ܕܗܘܐ ܩܡ June 2014، ܚܕܐ ܓܗܐ ܐܚܪܬܐ ܡܥܒܪܝ ܚܝܠܘ̈ܬܐ ܕܩܘܪܕܝܐ ܬܡܐ ܘܬܡܐ، ܗܪ ܐܢܝ ܗܘܘ ܒܚܟܡܐ، ܐܢܝ ܕܝܪܘܢ ܩܡ ܫܒܩܝ ܠܢ ܬܡܐ. ܗܪ ܐܢܝ ܗܘܘ ܚܡܘܝܐ ܦܢܝܬܐ، ܘܠܐ ܫܒܩ ܠܗ ܐܚܢܝ ܕܚܡܚ ܠܗ ܒܓܢܢ ܒܚܝܠܐ ܕܓܘܢܩ̈ܐ ܕܝܢ. ܐܝܡܢ ܛܠܒܚ ܗܘܐ إنه ܐܢܝ ܐܝ ܕܘܟܬܐ ܓܪܓ ܦܝܫܐ ܚܘܡܝܬܐ ܒܐܝܕܐ ܕܓܘܢܩ̈ܐ ܕܝܢ، ܗܘܐ ܗܘܐ ܐܢܝ ܩܛܪܐ ܗܡܫܐ ܓܘ ܕܐܝܐ ܩܨܬ. ܐܢܝ ܥܒܕܝ ܗܘܘ ܬܪܩܠܝܬܐ ܩܕ ܡܛܚ ܠܕܐܘܐ ܢܝܫܐ. ܠܐ ܐܚܟܝ ܗܘܐ ܠܗܘܢ ܩܛܪܐ، ܐܝܢܐ ܠܐ ܡܨܝ ܠܗܘܢ ܚܘܡܝ ܠܗܘܢ ܐܢ ܕܘܟܢ̈ܐ. ܐܢܝ ܦܠܛ ܠܗܘܢ، ܫܒܩ ܠܗܘܢ. ܦܠܛ ܠܗܘܢ، ܫܒܩ ܠܗܘܢ ܐܢܫ̈ܐ ܣܢܓܪ ܘܕܫܬܐ ܕܢܝܢܘܐ ܟܠܗ ܩܡ ܫܒܩܝ ܠܗܘܢ. ܐܚܢܢ ܕܝܪܚ ܚܕܐ ܓܗܐ ܐܚܪܬܐ ܠܗܘ ܝܘܡܐ ܗܪ ܠJune 2014 ܠܐ ܥܒܕ ܠܢ ܚܕ ܡܢܕܝ. ܓܪܓ ܐܬܚ ܒܚܕ ܡܢܕܝ ܫܘܚܠܦܐ، ܩܕ ܐܢܫ̈ܐ ܕܝܢ ܗܘܐ ܠܗ ܒܒܪܘܬܐ ܕܕܝܪܝ. ܣܒܒ ܠܐ ܝܠܗ ܡܬܗܘܝܢܬܐ ܩܕ ܐܢܫ̈ܐ ܕܝܢ ܕܝܪܝ، ܘܐܢ ܗܠܐ ܐܢ ܫܒܒܝܢ ܕܗܘܐ ܘܐܢܝ ܣܠܒ ܠܗ ܒܬܘ̈ܬܝܗܝ ܘܐܢܝ ܫܩܠ ܠܗ ܒܢܬ̈ܐ ܘܐܢܝ ܩܛܠ ܠܗܘܢ، ܐܙܚ ܚܕܐ ܓܗܐ ܐܚܪܬܐ ܝܬܒܚ ܓܘ ܦܬܐ ܕܐܚܕܕܐ. ܓܪܓ ܚܙܚ ܚܕ ܫܪܝܐ ܩܐ ܕܐܝ ܩܨܬ، solution. ܡܢܝ ܡܨܝ ܥܒܕ ܠܗ؟ ܚܘܟܡܐ ܕܒܓܕܕ ܝܢ ܩܘܪܕܝܐ؟ ܠܐ ܡܨܝ. ܓܪܓ ܗܘܐ ܚܕ، ܐܚܢܢ ܒܓܢܢ، ܘܒܬܪ ܗܕܟ ܗܘܐ ܠܢ ܗܝܪܬܐ ܘܣܢܕܬܐ، ܗܝܪܬܐ ܡܢ ܐܘܡܘܬ̈ܐ ܐܚܪ̈ܢܐ ܕܐܟܝ ܐܡܪܝܟܝ̈ܐ ܝܢ UN، أمم متحدة. ܪܒܝ ܗܘܝܬ ܒܣܝܡܐ ܪܒܐ. ܒܣܝܡܐ ܪܒܐ. ܛܥܢܢܐ ܕܡܢܬܐ ܒܣܝܡܐ ܡܢܘܟ. ܚܝܬ، ܒܣܝܡܐ. ܚܙܝܢ̈ܐ ܡܘܚܒ̈ܐ، ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܚܘܪܙܐ، ܝܗܘܐ ܚܕܐ ܬܦܩܬܐ ܡܓܕ ܐܘܡܬܢܝܬܐ، ܘܒܚܝܠܐ ܕܐܠܗܐ ܒܗܘܚ ܥܡܘܟܘܢ ܒܚܘܪܙܐ ܐܚܪܢܐ. ܦܘܫܘܢ ܒܫܠܡܐ.